ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ24. ܘܦܠܝܛ ܠܗ ܝܫܘܥ ܡܢ ܗܝܟܠܐ ܘܟܕ ܒܐܙܠܐ ܝܗܘܐ، ܐܬܐ ܠܗܘܢ ܬܠܡܝ̈ܕܗ ܠܡܚܙܘܝܐ ܒܢܝܢܐ ܕܗܝܟܠܐ. ܐܝܢܐ ܗܘ ܐܡܝܪܗ ܐܠܝܗܝ: ܒܚܙܝܐ ܝܬܘܢ ܟܠܝܗܝ ܐܢܐ؟ ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܕܠܐ ܦܐܫ ܫܒܝܩܐ ܟܐܦܐ ܥܠ ܟܐܦܐ ܕܠܐ ܦܐܫ ܣܬܝܪܐ. ܘܟܕ ܝܬܒ ܠܗ ܝܫܘܥ ܥܠ ܛܘܪܐ ܕܙܝܬ̈ܐ، ܐܬܐ ܠܗܘܢ ܠܟܣܠܗ ܬܠܡܝ̈ܕܗ ܒܢܦܫܝܗܝ ܒܐܡܪܐ: ܐܡܘܪ ܐܠܢ، ܐܝܡܢ ܒܬ ܗܘܐ ܐܢܐ، ܘܡܘܕܝ ܝܠܗ ܢܝܫܢܩܐ ܕܐܬܝܬܘܟ ܘܫܘܠܡܐ ܕܥܠܡܐ؟ ܓܘܘܒ ܠܗ ܝܫܘܥ ܐܡܝܪܗ ܐܠܝܗܝ: ܗܘܝܡܘܢ ܗܫܝܪ ܕܐܢܫܐ ܠܐ ܡܚܠܛ ܠܘܟܘܢ. ܣܒܒ ܕܪܒܐ ܒܬ ܐܬܝ ܒܫܡܝ ܘܒܬ ܐܡܪܝ: ܐܢܐ ܝܘܢ ܡܫܝܚܐ، ܘܒܬ ܡܚܠܛܝ ܠܪܒܐ. ܒܬ ܫܡܥܝܬܘܢ ܦܠܫ̈ܐ ܘܚܒܪ̈ܐ ܒܘܬ ܦܠܫ̈ܐ، ܚܙܝܡܘܢ ܕܠܐ ܫܚܫܝܬܘܢ، ܣܒܒ ܕܘܠܐ ܝܠܗ ܐܢܐ ܟܠܝܗܝ ܗܘܝ، ܐܝܢܐ ܗܫ ܠܐ ܝܠܗ ܫܘܠܡܐ ܕܥܠܡܐ. ܒܬ ܩܝܡܐ ܐܘܡܬܐ ܥܠ ܐܘܡܬܐ ܘܡܠܟܘܬܐ ܥܠ ܡܠܟܘܬܐ، ܒܬ ܗܘܝ ܟܦܢ̈ܐ ܘܡܘܬܢ̈ܐ ܘܪ̈ܘܕܢܐ ܒܕܘܟܢ̈ܐ ܦܪ̈ܝܫܐ. ܐܝܢܐ ܐܢܐ ܟܠܝܗܝ ܫܘܪܝܐ ܕܐܘܠܨܢܐ ܝܢܐ. ܗܝܓܗ ܒܬ ܣܦܝ ܠܘܟܘܢ ܕܦܝܫܝܬܘܢ ܓܘܢܓܪ̈ܐ، ܒܬ ܩܛܠܝ ܠܘܟܘܢ، ܘܒܬ ܦܝܫܝܬܘܢ ܣܢܝ̈ܐ ܡܢ ܟܠܝܗܝ ܐܡܘܬ̈ܐ ܒܘܬ ܫܡܝ. ܗܝܓܗ ܒܬ ܩܠܒܝ ܪܒܐ، ܒܬ ܣܢܝ ܚܕ ܠܗܘ ܐܚܪܢܐ، ܒܬ ܣܦܝ ܚܕ ܠܗܘ ܐܚܪܢܐ. ܒܬ ܩܝܡܝ ܪܒܐ ܢܒܝ̈ܐ ܕܓܠ̈ܐ ܘܒܬ ܡܚܠܛܝ ܠܪܒܐ. ܘܒܘܬ ܙܘܕܢܝܘܬܐ ܕܥܘܠܐ ܒܬ ܦܐܚ ܚܘܒܐ ܕܪܒܐ. ܐܝܢܐ ܡܢ ܕܚܡܠ ܗܠ ܚܪܬܐ، ܗܘ ܒܬ ܦܪܩ. ܒܬ ܦܐܫ ܡܘܟܪܙܐ ܐܗܐ ܐܘܢܓܠܝܘܢ ܕܡܠܟܘܬܐ ܒܟܠܗ ܒܪܝܬܐ ܠܣܗܕܘܬܐ ܕܟܠܝܗܝ ܐܡܘܬ̈ܐ، ܘܗܝܓܗ ܒܬ ܐܬܐ ܫܘܠܡܐ. ܗܕܟܐ ܐܝܡܢ ܕܚܙܝܬܘܢ ܢܝܫܢܩܐ ܕܛܢܦܘܬܐ ܕܚܪܒܐ ܒܟܠܝܐ ܒܕܘܟܐ ܩܕܝܫܬܐ، ܕܦܝܫܬܐ ܝܠܗ ܡܘܕܟܪܬܐ ܒܝܕ ܕܢܝܐܝܠ ܢܒܝܐ، ܗܘ ܕܩܪܐ ܦܪܡܐ. ܗܝܓܗ ܐܢܝ ܕܝܢܐ ܒܝܗܘܕ ܥܪܩܝ ܠܛܘܪ̈ܢܐ، ܘܗܘ ܕܝܠܗ ܥܠ ܓܪܐ ܠܐ ܨܠܐ ܠܫܩܠܐ ܡܢܕܝ ܕܝܠܗ ܓܘ ܒܝܬܗ، ܘܗܘ ܕܝܠܗ ܓܘ ܚܩܠܐ ܠܐ ܕܥܪ ܠܒܬܪܗ ܠܫܩܠܐ ܠܒܝܫܬܗ. ܘܝ ܠܒܛܝܢ̈ܐ ܘܠܡܡܝܨܢ̈ܐ ܒܐܢܝ ܝܘܡܢ̈ܐ. ܒܘܬ ܕܐܗܐ ܨܠܝܡܘܢ ܕܠܐ ܗܘܐ ܥܪܩܘܟܘܢ ܒܣܬܘܐ ܘܠܐ ܒܫܒܬܐ. ܣܒܒ ܗܝܓܗ ܒܬ ܗܘܐ ܐܘܠܨܢܐ ܓܘܪܐ ܕܠܐ ܝܠܗ ܗܘܝܐ ܡܐܟ ܕܝܗ، ܗܐ ܡܢ ܫܘܪܝܐ ܕܥܠܡܐ ܘܗܠ ܐܕܝܐ، ܘܠܐ ܙܐ ܒܬ ܗܘܐ. ܘܐܢ ܠܐ ܗܘܝ ܗܘܘ ܡܘܟܪܝܐ ܐܢܝ ܝܘܡܢ̈ܐ، ܠܐ ܦܪܩ ܗܘܐ ܐܘܦ ܚܕ. ܐܝܢܐ ܒܘܬ ܚܛܪ ܕܓܘܒܝ̈ܐ ܕܝܗ ܒܬ ܦܝܫܝ ܡܘܟܪܝܐ ܐܢܝ ܝܘܡܢ̈ܐ. ܗܝܓܗ ܐܢ ܐܢܫܐ ܐܡܪ ܐܠܘܟܘܢ: ܠܐܟܐ ܝܠܗ ܡܫܝܚܐ، ܝܢ ܬܡܐ ܝܠܗ، ܠܐ ܗܡܢܝܬܘܢ. ܣܒܒ ܒܬ ܩܝܡܝ ܡܫܝܚ̈ܐ ܕܓܠ̈ܐ ܘܢܒܝ̈ܐ ܕܓܠ̈ܐ، ܘܒܬ ܥܒܕܝ ܢܝܫܢܩ̈ܐ ܓܘܪ̈ܐ ܘܥܓܒܘܝܬ̈ܐ ܠܡܚܠܘܛܐ، ܐܢ ܡܨܝܐ ܐܘܦ ܠܓܘܒܝ̈ܐ. ܗܐ ܒܐܡܪܐ ܝܘܢ ܐܠܘܟܘܢ ܡܢ ܩܕܡ ܕܗܘܝ ܐܢܐ. ܒܘܬ ܕܐܗܐ، ܐܢ ܐܡܪܝ ܐܠܘܟܘܢ: ܗܐ ܓܘ ܒܪܝܐ ܝܠܗ ܡܫܝܚܐ، ܠܐ ܦܠܛܝܬܘܢ، ܝܢ ܗܐ ܓܘ ܐܘܢܐ ܝܠܗ، ܠܐ ܗܡܢܝܬܘܢ. ܣܒܒ ܐܝܟ ܒܪܩܐ ܡܚܐ ܡܢ ܡܕܢܚܐ ܘܦܐܫ ܚܙܝܐ ܗܠ ܡܥܪܒܐ، ܗܕܟܐ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ. ܐܝܟܐ ܕܝܠܗ ܫܠܕܐ، ܬܡܐ ܒܬ ܓܡܥܝ ܢܫܪ̈ܐ. ܘܒܓܠܕܘܬܐ ܡܢ ܒܬܪ ܐܘܠܨܢܐ ܕܐܢܝ ܝܘܡܢ̈ܐ، ܒܬ ܚܘܐ ܫܡܫܐ، ܘܣܗܪܐ ܠܐ ܝܗܒܠ ܒܗܪܗ، ܘܟܘܟܒ̈ܐ ܒܬ ܢܦܠܝ ܡܢ ܫܡܝܐ، ܘܚܝܠܘ̈ܬܐ ܕܫܡܝܐ ܒܬ ܦܝܫܝ ܫܝܫܐ. ܗܝܓܗ ܒܬ ܦܐܫ ܚܙܝܐ ܢܝܫܢܩܐ ܕܒܪܘܢܐ ܕܐܢܫܐ ܒܫܡܝܐ، ܘܒܬ ܥܒܕܝ ܬܥܙܝ ܟܠܝܗܝ ܫܒܛ̈ܐ ܕܐܪܥܐ، ܒܬ ܚܙܝ ܒܪܘܢܐ ܕܐܢܫܐ ܒܐܬܝܐ ܥܠ ܥܢܢ̈ܐ ܕܫܡܝܐ ܥܡ ܚܝܠܐ ܘܚܩܪܐ ܓܘܪܐ. ܒܬ ܫܕܪ ܡܠܐܟ̈ܗ ܒܩܠܐ ܓܘܪܐ ܕܫܝܦܘܪܐ، ܒܬ ܓܡܥܝ ܓܘܒܝ̈ܐ ܕܝܗ ܡܢ ܐܪܒܥܐ ܓܒܢ̈ܐ ܕܕܘܢܝܐ، ܡܢ ܚܕ ܓܒܐ ܕܫܡܝܐ ܠܗܘ ܐܚܪܢܐ. ܡܢ ܐܝܠܢܐ ܕܬܐܢܐ ܠܘܦܘܢ ܡܬܠܐ. ܐܝܡܢ ܕܟܐ ܪܟܟܝ ܦܥܘܢ̈ܗ ܘܦܪܛܢܝ ܛܪܦܗ، ܟܐ ܝܕܥܝܬܘܢ ܕܡܛܐ ܠܗ ܩܝܛܐ. ܗܕܟܐ ܐܘܦ ܐܚܬܘܢ، ܐܝܡܢ ܕܚܙܝܬܘܢ ܐܢܐ ܟܠܝܗܝ، ܕܝܡܘܢ ܕܡܛܐ ܠܗ ܥܕܢܐ ܘܩܡ ܬܪܥܐ ܝܠܗ. ܫܪܝܪܐܝܬ ܒܐܡܪܐ ܝܘܢ ܠܘܟܘܢ، ܠܐ ܥܒܪܐ ܐܗܐ ܫܪܒܬܐ ܗܠ ܕܟܠܝܗܝ ܐܢܐ ܗܘܝ. ܫܡܝܐ ܘܐܪܥܐ ܒܬ ܥܒܪܝ، ܐܝܢܐ ܗܡܙܡܢܝ ܠܐ ܥܒܪܝ. ܐܝܢܐ ܠܗܘ ܝܘܡܐ ܘܠܗܝ ܣܥܬ ܐܘܦ ܚܕ ܐܢܫܐ ܠܐ ܝܕܥ، ܐܘܦ ܠܐ ܡܠܐܟ̈ܐ ܕܫܡܝܐ، ܐܠܐ ܒܒܐ ܒܢܘܫܗ. ܕܐܟܝ ܕܝܗܘܐ ܒܝܘܡܢ̈ܐ ܕܢܘܚ، ܗܕܟܐ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ. ܣܒܒ ܕܐܟܝ ܕܝܗܘܐ ܒܝܘܡܢ̈ܐ ܕܩܕܡ ܛܘܦܢܐ، ܐܢܫ̈ܐ ܒܐܟܠܐ ܘܒܫܬܝܐ، ܒܓܒܪܐ ܘܡܓܒܘܪܐ، ܗܠ ܝܘܡܐ ܕܥܒܝܪܗ ܢܘܚ ܠܩܒܘܬܐ. ܘܐܢܫ̈ܐ ܠܐ ܝܕܥ ܠܗܘܢ ܗܠ ܕܐܬܐ ܠܗ ܛܘܦܢܐ ܘܩܛܠ ܠܗ ܠܟܠܝܗܝ. ܗܕܟܐ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ. ܒܗܘ ܝܘܡܐ ܐܢ ܬܪܝ ܗܘܝ ܒܚܩܠܐ، ܚܕ ܒܬ ܦܐܫ ܠܘܒܠܐ ܘܗܘ ܐܚܪܢܐ ܒܬ ܦܐܫ ܫܒܝܩܐ. ܘܐܢ ܬܪܬܝ ܒܟܬܬ̈ܐ ܗܘܝ ܒܓܪܣܐ ܒܓܪܘܣܬܐ، ܚܕܐ ܒܬ ܦܝܫܐ ܠܘܒܠܬܐ ܘܗܝ ܐܚܪܬܐ ܒܬ ܦܝܫܐ ܫܒܝܩܬܐ. ܒܘܬ ܕܐܗܐ ܗܘܝܡܘܢ ܪ̈ܥܝܫܐ، ܣܒܒ ܕܠܐ ܝܕܥܝܬܘܢ ܒܐܝܢܝ ܝܘܡܐ ܒܬ ܐܬܐ ܡܪܘܟܘܢ. ܐܝܢܐ ܝܕܥܡܘܢ ܐܗܐ، ܕܐܢ ܝܕܥ ܗܘܐ ܡܪܐ ܕܒܝܬܐ ܒܐܝܢܝ ܥܕܢܐ ܒܬ ܐܬܐ ܗܘܐ ܓܢܒܐ، ܒܬ ܦܐܫ ܗܘܐ ܪܥܝܫܐ ܘܠܐ ܫܒܩ ܗܘܐ ܕܦܐܫ ܗܘܐ ܣܠܝܒܐ ܒܝܬܗ. ܗܕܟܐ ܐܘܦ ܐܚܬܘܢ، ܗܘܝܡܘܢ ܗܕܝܪ̈ܐ، ܣܒܒ ܒܣܥܬ ܕܠܐ ܣܦܪܝܬܘܢ ܒܬ ܐܬܐ ܒܪܘܢܐ ܕܐܢܫܐ. ܡܢܝ ܝܠܗ ܗܘ ܪܓܐ ܡܗܘܡܢܐ ܘܚܟܝܡܐ، ܕܡܪܗ ܥܒܕ ܠܗ ܡܕܒܪܢܐ ܥܠ ܒܢܝ̈ ܒܝܬܗ، ܕܝܗܒܠ ܠܗܘܢ ܡܐܟܘܠܬܐ ܒܥܕܢܗ؟ ܛܘܒܐ ܠܗܘ ܪܓܐ، ܐܝܡܢ ܕܐܬܐ ܡܪܗ ܘܚܙܐ ܠܗ ܒܥܒܕܐ ܗܕܟܐ. ܫܪܝܪܐܝܬ ܒܐܡܪܐ ܝܘܢ ܠܘܟܘܢ، ܒܬ ܥܒܕ ܠܗ ܡܕܒܪܢܐ ܥܠ ܟܠ ܡܢܕܝ ܕܐܝܬ ܠܗ. ܐܝܢܐ ܐܢ ܗܘܐ ܪܓܐ ܒܝܫܐ ܘܐܡܪ ܒܠܒܗ: ܡܪܝ ܐܪܩܘܠܐ ܝܠܗ ܠܐܬܝܐ، ܘܫܪܐ ܠܡܚܝܐ ܠܚܒܪ̈ܘܬܗ، ܘܗܘܐ ܒܐܟܠܐ ܘܒܫܬܝܐ ܥܡ ܪ̈ܘܝܐ، ܒܬ ܐܬܐ ܡܪܐ ܕܗܘ ܪܓܐ ܒܝܘܡܐ ܕܠܐ ܣܦܪ، ܘܒܣܥܬ ܕܠܐ ܝܕܥ، ܒܬ ܥܒܕ ܠܗ ܬܪܝ ܩܛܥ̈ܐ، ܘܒܬ ܚܫܒܢ ܠܗ ܐܝܟ ܡܫܦܪܢܐ. ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ.